ມື້ນີ້ເປັນມື້ວັນຢຸດຂອງອ້າຍ ກະໃກ້ໆເຂົ້າພັນສາເນາະ ອ້າຍຊິພາທ່ຽວເມືອງໄທ ແລ້ວກະໄປເບິ່ງກິດຈະກຳດີໆ. ສຳລັບອ້າຍວ່າ ການພາທ່ຽວເມືອງໄທມີຫຍັງແດ່ທີ່ອ້າຍຊິໄປເຮັດກິດຈະກຳການຖ່າຍຄອນເທັນ. ມັນຊິເປັນທຣິບເລື່ອງມາບູຊາພະເຄື່ອງ. ພໍດີມາເຈີລູກຄ້າສົ່ງພະມາໃຫ້ອ້າຍເບິ່ງ ແລ້ວອ້າຍກໍເລີຍນັດເບິ່ງພະຢູ່ພາລາກອນ ເບິ່ງວ່າມື້ນີ້ຊິໄດ້ເສຍບໍ່ ແລ້ວຊິໄດ້ຄືໄດ້ຫຼຽນມະຫາອຸປະລາດເຈົ້າເພັດຊະລາດກັບບ້ານຄືນບໍ່ເນາະ. ເປີດໄປ 55,000 55,000 ໃຊ່ ແຕ່ເປັນແຄ່ນັ້ນ ກໍຄືສອງຫຼຽນເນີ້ຍ 95 ຄູ່ເນີ້ຍ 17 ໂອເຄ. ຄືສະຖານທີ່ທ່ອງທ່ຽວອີກບ່ອນໜຶ່ງທີ່ມາກຸງເທບຕ້ອງມາເລາະກິນ ຕາມສະໄຕອ້າຍນີ້ແຫຼະ ອ້າຍເປັນຄົນທີ່ມັກກິນອາຫານຫຼາກຫຼາຍ. ບ່ອນທີ່ຕອບໂຈດຫຼາຍທີ່ສຸດກໍຄືເຍົາວະລາດ. ດຽວອ້າຍບອກໃຫ້ ຊິມີເງິນປານໃດກໍຢ່າມາຍ່າງເຍົາວະລາດ ບໍ່ມີທາງຊິໄດ້ນັ່ງໂຕະດຽວກັນແບບນີ້ ນອກຈາກວ່າຊິເປັນຮ້ານທີ່ເປັນຮ້ານໃຫຍ່ໆ. ຖ້າສຳຜັດຮ້ານແບບນັ້ນນະ ສະໄຕແບບອ້າຍໄດ້ ອ້າຍມັກກິນຂ້າງທາງ. ມາເຍົາວະລາດຕ້ອງກິນໄດ້ສອງຢ່າງນີ້ ອາຫານປະຈຳ. ສະບາຍດີ ສະບາຍດີ FC ແກ້ວສີໄຄ. ດຽວມື້ນີ້ເປັນມື້ວັນຢຸດຂອງອ້າຍ ກະໃກ້ໆເຂົ້າພັນສາເນາະ ມື້ອື່ນເຂົ້າພັນສາ ອ້າຍຊິພາທ່ຽວເມືອງໄທ ແລ້ວກະໄປເບິ່ງກິດຈະກຳດີໆ. ສຳລັບອ້າຍວ່າ ການພາທ່ຽວເມືອງໄທມີຫຍັງແດ່ທີ່ອ້າຍຊິໄປເຮັດກິດຈະກຳການຖ່າຍຄອນເທັນ ບໍ່ວ່າຫຼາຍໆຢ່າງ ດຽວອ້າຍພາໄປຕິດຕາມເບິ່ງ ລອງໄປຕິດຕາມເບິ່ງວ່າຊິມີຫຍັງເກີດຂຶ້ນແດ່ກັບຄອນເທັນຂອງອ້າຍເນາະ. ດຽວເຈີກັນ ດຽວອ້າຍພາລຸຍກັບທ່ຽວປະເທດໄທ. ອີກກິດຈະກຳໜຶ່ງຂອງອ້າຍເນີ້ຍ ຄືມາເນີ້ຍ ຄືມາເຖິງເນີ້ຍ ມາເຮັດໄມ້ຄິ້ວໃໝ່ ເຮັດບາລານໃໝ່ ແລ້ວກະສະປາໄມ້ຄິ້ວເຂົາຮ້ອງເນີ້ຍ. ຄົນທີ່ແທງສະນຸກເກີເຂົາຈະຮູ້ດີວ່າ ການສະປາໄມ້ຄິ້ວ ຫຼືມາເພີ່ມນ້ຳໜັກນັ້ນໂນ່ນນີ້ນັ້ນ ຕ້ອງເລັກໆນ້ອຍໆ ລາຍລະອຽດເນີ້ຍ. ໄມ້ຄິ້ວເຫຼັ້ມໃໝ່ທີ່ອ້າຍໃສ່ຂອງຍີ່ຫໍ້ນີ້ເລີຍ ນິດຄິວ. ແລ້ວດຽວອ້າຍພາໄປເບິ່ງວ່າກຳມະວິທີມີຫຍັງແດ່ ໄມ້ຄິ້ວອ້າຍມີຈັກດວງ ໂຫດຄືມາປະມານຫ້າຫົກດວງລະ ດຽວອ້າຍພາໄປເບິ່ງ. ລູກຜູ້ຊາຍໃຈດັ່ງເສືອ ຢືນຢູ່ບົນເສັ້ນທາງສັດທາ ແລະ ຄວາມເຊື່ອ ກວ່າຈະມີວັນນີ້ ສ້າງຕົວເອງຂຶ້ນມາຈາກສະໝອງແຮງງານ ແລະ ຢາດເຫື່ອ ທຸກຢ່າງມັນຢູ່ທີ່ໃຈ ບອກຕົວເອງເອົາໄວ້ ອຸປະສັກໃດໆຜ່ານມາບໍ່ເຄີຍຫວັ່ນ ຜ່ານມາເປັນຮ້ອຍພັນ ຫຼໍ່ຫຼອມຈົນໃຈນັ້ນໝົດສິ້ນຄວາມຢ້ານກົວ ເກີດຈາກໃຈຍິ່ງໃຫຍ່ດ້ວຍສັດທາ. ໂອ້ ຮອດກຸງເທບທ່ຽວ ລູກຫຼານພາໄປທ່ຽວກັນເຕັມລະມຶມລະນາວກັນລຽບຮ້ອຍເບິດແລ້ວ. ດຽວອ້າຍມາກິນເຂົ້າ ພໍດີແຍກໂຕອອກມາໜ້ອຍໜຶ່ງ ມັນຊິເປັນທຣິບເລື່ອງມາບູຊາພະເຄື່ອງ. ພໍດີມາເຈີລູກຄ້າສົ່ງພະມາໃຫ້ອ້າຍເບິ່ງ ແລ້ວອ້າຍກໍເລີຍນັດເບິ່ງພະຢູ່ພາລາກອນ. ດຽວອ້າຍຊິພາໄປເບິ່ງວ່າມື້ນີ້ຊິໄດ້ເສຍບໍ່ ແລ້ວຊິໄດ້ຄືໄດ້ຫຼຽນມະຫາອຸປະລາດເຈົ້າເພັດຊະລາດກັບບ້ານຄືນບໍ່ເນາະ. ເພາະວ່າພະຄືອ້າຍເວົ້າລະ ຕາມຄົນໂບລານ ບ້ານພີ່ເມືອງນ້ອງບ້ານເຮົາເນີ້ຍ ໄປໆມາໆ ອັນເນີ້ຍ ພະຫຼຽນມະຫາອຸປະລາດເຈົ້າເພັດຊະລາດນະ ຕົກມາຢູ່ເມືອງໄທ. ແລ້ວເຊິ່ງອ້າຍມາທ່ຽວ ອ້າຍມາທ່ຽວແລ້ວເປັນຫຍັງ ອັນໃດທີ່ເຮົາມັກ ແລະ ມີຄົນສົ່ງໃຫ້ອ້າຍ ແລ້ວອ້າຍກໍເລີຍນັດເຂົາມາຢູ່ພາລາກອນ ມາເບິ່ງກັນວ່າພະຊິເປັນແບບໃດ ແລ້ວດຽວຊິຈົບທຣິບເປັນແບບໃດ ດຽວອ້າຍພາໄປເບິ່ງ. ແລ້ວດຽວຫວັງວ່າຄືຊິໄດ້ນິມົນເພິ່ນກັບບ້ານເຮົາເນາະ ດຽວອ້າຍພາໄປເບິ່ງ. ສອງຫຼຽນນີ້ ທີ່ເປີດໄປ 55,000 55,000 ໃຊ່ ແຕ່ເປັນແຄ່ນັ້ນ ເອົາงี้ໄປ ຄູ່ນີ້ເອົາໄປສັກເກົ້າໄປ ງ່າຍໆ ແບ່ງໃຫ້ພີ່ໄປ. ມັນມີອົງເນີ້ຍສວຍ 95 ແລ້ວ ອົງນີ້ສວຍ ສວຍກວ່າອົງນີ້ ມັນດີອະ ມັນຍັງມີນີ້ຢູ່ໄງ. ດຽວພີ່ກໍໄປຫາອະໄລທີ່ມັນໃສ່ເຂົ້າໄປ 95 ແລ້ວກັນນະ ມາ ມາ ອັນນີ້ເກັບກ່ອນນະ ກໍຄືສອງຫຼຽນເນີ້ຍ 95 ຄູ່ນີ້ 17 170,000 ໂອເຄ ຂໍກະດາດເດີ ຂໍກະດາດທິດຊູ່ເດີ. ແລ້ວເນີ້ຍ ນີ້ອ້າຍວ່າເລີຍ ນ້ອງຊື້ອ້າຍປະມານເທົ່າໃດອະ 20,000 ອະ ປະມານ 20,000 ຊື້ອ້າຍ 20,000 ກວ່າ ຊົ່ວໂມງນີ້ມັນຍາກນະ. ອ້າຍວ່າມັນ ໂອ້ຍ ໄມ່ຢາກພູດນະ ມັນຊົ່ວໂມງນີ້ມັນຍາກນະ. ດຽວມັນດີ ດຽວຄ່ອຍວ່າກັນມັ້ງ ຄູ່ນີ້. ເອົາໄປເລີຍກໍໄດ້ອ້າຍ. ເທົ່າໃດອະ? ວ່າລາຄາມາ ເອົາອົງລະ 15,000 ນະແມ່. 25,000 ແລ້ວໄປ ຄູ່ນີ້. ສອງອົງນະ. ເອີ ກໍຄູ່ນີ້ 25,000 ຖືກປະລະ? ກໍຄືເນີ້ຍ ເທົ່າໃດ? 25 ຕາມທີ່ອ້າຍບອກ. 90 95 95 ກັບ 17 ໂອເຄ ຮູ້ເລື່ອງ ນິມົນກັບບ້ານ. ຫຼັງຈາກຈົບພາລະກິດໃນການບູຊາພະເຄື່ອງ ໄດ້ຫຼຽນເຈົ້າເພັດຊະລາດກັບບ້ານລະ. ຄືສະຖານທີ່ທ່ອງທ່ຽວອີກບ່ອນໜຶ່ງທີ່ມາກຸງເທບຕ້ອງມາເລາະກິນ ຕາມສະໄຕອ້າຍນີ້ແຫຼະ. ອ້າຍເປັນຄົນທີ່ມັກກິນອາຫານຫຼາກຫຼາຍ. ບ່ອນທີ່ຕອບໂຈດຫຼາຍທີ່ສຸດກໍຄືເຍົາວະລາດ. ດຽວອ້າຍພາເລາະກິນວ່າຊິມີຫຍັງກິນຫຼາຍຂຶ້ນແດ່ເນາະ. ແລ້ວກະຫຼັງຈາກໂຄວິດມາ ສະຖານະການເປັນຄົນນັກທ່ອງທ່ຽວມາຫຼາຍສ່ຳໃດ, ຊຶ່ງຕົວອ້າຍກໍເປັນນັກທ່ອງທ່ຽວຄືກັນ. ອ້າຍເບິ່ງບັນຍາກາດ ໃຫ້ເບິ່ງບັນຍາກາດເລີຍເນີ້ຍ ຄົນໂຄດຫຼາຍເລີຍ. ແລ້ວກະເຂົາຮ້ອງວ່າຂຸມຊັບໃນການຫາເງິນ ແລ້ວກະບ່ອນທີ່ຄ້າຂາຍ ຫຼື ການກິນທີ່ດີທີ່ສຸດ ແລະ ຫຼາກຫຼາຍທີ່ສຸດ. ດຽວອ້າຍພາໄປເລາະກິນເບິ່ງວ່າມີຫຍັງທີ່ເປັນຕາກິນຫຼາຍຂຶ້ນ. ໄປ. ລູກຜູ້ຊາຍໃຈດັ່ງເສືອ ຢືນຢູ່ບົນເສັ້ນທາງສັດທາ ແລະ ຄວາມເຊື່ອ ກວ່າຈະມີວັນນີ້ ສ້າງຕົວເອງຂຶ້ນມາຈາກສະໝອງແຮງງານ ແລະ ຢາດເຫື່ອ ທຸກຢ່າງຢູ່ທີ່ໃຈ ບອກຕົວເອງເອົາໄວ້ ອຸປະສັກໃດໆຜ່ານມາບໍ່ເຄີຍຫວັ່ນ ຜ່ານມາເປັນຮ້ອຍພັນ ຫຼໍ່ຫຼອມຈົນໃຈນັ້ນໝົດສິ້ນຄວາມຢ້ານກົວ. ຫູສະຫຼາມ ຫູສະຫຼາມ ດຽວຈັກໜ່ອຍຕ້ອງກັບມາກິນ. ດຽວຍ່າງກ່ອນ ຕາມຫຼັກການຕ້ອງຍ່າງແບບ ຍ່າງເຊີເວເບິ່ງຫຼາຍໆບ່ອນກ່ອນ ແລ້ວຄ່ອຍດຽວມາຊອກກິນ. ຄືໄປຢ່າງອື່ນ. ເປັນອັນໃດທີ່ໂຄດລຽງກິນຍາກເລີຍ ຄົນລຽງຄິວເຕັມໆ. ແຊບຫຼາຍ. ນີ້ກິນບໍ່ລູກ? ນີ້ລະບໍ່? ມາເອົາບໍ່? ແຊບບໍ່ພໍ່? ແຊບບໍ່? ສົມກັບຄົນລຽງຄິວຖ້າເປັນ 40-50 ຄົນ. ແຕ່ບອກໃຫ້ອ້າຍບໍ່ລ້ຽງດອກ ລູກຊາຍໄປລ້ຽງເອົາມາໃຫ້. ຕາຍແລ້ວ ນ້ຳໜັກຂຶ້ນແລ້ວແຖວນີ້. ມາເຍົາວະລາດ ອາຫານທີ່ຂຶ້ນຊື່ທີ່ສຸດຕ້ອງເປັນອາຫານຈີນ ກໍຊຶ່ງເຮົາໜີບໍ່ໄດ້ ຜັດໝີ່ທີ່ອ້າຍຕ້ອງກິນ ແລ້ວກະຫູສະຫຼາມ. ໄປ. ດຽວອ້າຍບອກໃຫ້ ຊິມີເງິນປານໃດກໍຢ່າມາຍ່າງເຍົາວະລາດ ບໍ່ມີທາງຊິໄດ້ນັ່ງໂຕະດຽວກັນແບບນີ້ ນອກຈາກວ່າຊິເປັນຮ້ານທີ່ເປັນຮ້ານໃຫຍ່ໆ. ຖ້າສຳຜັດຮ້ານແບບນັ້ນນະ ສະໄຕແບບອ້າຍໄດ້ ອ້າຍມັກກິນຂ້າງທາງ ອາຫານຂ້າງທາງນີ້ໂຄດແຊບເລີຍ. ແລ້ວອ້າຍບອກໃຫ້ເນຍ ອັນເນີ້ຍເປັນກວນ ເປັນຄົວຄອບຄົວພາກິນມາທ່ຽວ ເບິ່ງລູກຫຼານອ້າຍນະເຕັມເລີຍ. ດຽວຈັກໜ່ອຍ ດຽວກຳລັງສັ່ງອາຫານລະ ຢາຍກັນໄປເນຍ. ທຣິບນີ້ນະ ເລາະກັນເຕັມໆ ມ່ວນກັນເຕັມໆເນາະ. ແລ້ວສູດຂອງອ້າຍຕ້ອງໃສ່ບັກເຜັດໜ້ອຍໜຶ່ງ. ມາ ກະເພາະປາ ກະເພາະປາ. ມາເຍົາວະລາດຕ້ອງກິນໄດ້ສອງຢ່າງນີ້ ອາຫານປະຈຳ. ເປັນເມນູໂປດ ທີ່ອ້າຍມາເຍົາວະລາດຍາມໃດ ອ້າຍຕ້ອງມາກິນສອງຢ່າງນີ້ແຫຼະ ເປັນຫຼັກ. ອ່ະ ຈົບຈາກທຣິບໄປບູຊາຫຼຽນເຈົ້າເພັດຊະລາດກັບເມືອບ້ານແລ້ວ ໄດ້ຫຼຽນເພັດຊະລາດກັບເມືອບ້ານສີ່ຫຼຽນ. ຈົບການກິນພາລາກອນ ແລ້ວດຽວອ້າຍພາມາຈົບການກິນຢູ່ເຍົາວະລາດລະ. ດຽວຝາກຊ່ອງແກ້ວສີໄຄ ເພຈແກ້ວສີໄຄ ຕິກຕັອກແກ້ວສີໄຄ ຢູທູບແກ້ວສີໄຄ ແລະ ເຈີກັນທຣິບໜ້າ. ທຣິບນີ້ສະບາຍດີ. ສ້າງເອົາໄວ້ລູກຫຼານລາວ ໃຫ້ພວກເຂົາສືບທອດຕໍ່ໄປ ດ້ວຍຄວາມພູມໃຈ ເກີດມາຊາດນີ້.